ଖତରନାକ ଦିଶୁଛେ। ପୁରା ସିଲ୍ ମୋହର ଅଛେ ନେ, ହଁ ଦେ। ହଁ। ଏ 10 ଦେବା, କାର୍ପିଓ ଗାଡ଼ି ଦେବା। ଦେଖ, କେନ୍ତା? ଆର୍ ସୁନା 195, ହଁ। ନାଇଁ, ନାଇଁ, 195 ଭରି ଦେବା ସୁନା। ହଁ। ଆରୁ ମୁଇଁ ସେ ଡିଫେଣ୍ଡର। 195 ଭରି। ହଁ, ଦେଖ, ଦେଖି। So hello guys, once again my new vlog. ଆଶା କରୁଛେଁ ସମସ୍ତେ ବଢ଼ିଆ ଥିବ, ମୁଇଁ ବି ଭଲ୍ ଅଛେଁ। ଆଉ ସକାଲ ସକାଲ ଦେଖ ଆମର ନଦୀର ନଜାରା କିଛି ଏନ୍ତା ଦିଖୁଛେ, ମସ୍ତ। ସୋ କାଲି ଭାଇ ଯାଇଥିଲୁ, ବହୁତ ମଜା ଲାଗଲା। କାଲି ବିରିୟାନୀ ହେଲା, ନାନ୍ ହେଲା, କେତେ ଆଡ଼େ ଭାଇ। ଫେର୍ ଆଇଲୁ, ପହରି ଖାଇଲୁ, ମୋର୍ ମୋବାଇଲର ଚାର୍ଜ ସରିଗଲା, ନାଇଁ ତ ଦେଖେଇଥିତି। ତ ଆଜିର ବ୍ଲଗ ଦେଖ, କାଲି ଯଦି ବ୍ଲଗ ଭଲ୍ ଲାଗିଛେ, ଆଜି ବି ଭଲ୍ ଲାଗବା, ଲାଇକ୍ କରବ ହେଲା। ଚାଲ କଣ୍ଟିନ୍ୟୁ ଦେଖମା। ହେ, ହେ, ରାଜା, ରାଜା, ରାଜା। କାଣା ହୋ? କାଣା ମଜା ନାଇଁ ଫାକବା ତାଲିକେ? ହଁ? ଏବେ ଉଠଲ କେ? ଓ ବାବା। ବାବା। ଆସ, ଆସ। ବାବା। ଏ, ଇଆଡ଼େ ଆସ, ଏ। ବାବା। ବାବା। କାଣା ବିକେ? କାଣା ଏଟା? ଇଟା ମାଲ୍ ଆନିଛେ। ଏଟା? ଇଟା ମାଲ୍ ଆନିଛେ। ଦେଖ, ଦେଖ, ମାରି ଦେଖ। ଦେଖ ଟିକେ। ଦେଖ ଟିକେ, କାଣା? ଦେଖ। ବାଃ। ଭେଜା କେ। କେଜି କେତେ ଅଛି? 150 ଟଙ୍କା। शाबाश बेटा, बहुत बढ़िया। କେତେ ତମେ ତ ଜାନିକରି ଦେବ ନା, ମକେ ଆର୍ କେତେ ଗାର୍ ବୋଲସ, ମକେ ଆର୍ କେତେ ଗାର୍ ବୋଲସ। ହଁ, ନାଇଁ କେ ବାପା? ତମେ ତ ଯେତେ ହୋ, 20 ଟଙ୍କା। ଯେତେ ଟଙ୍କା ହୋ, ତମେ 20 ଟଙ୍କା ବୋଲେ ବି ତମେ ଯେନ୍ଟା କହେଲ ସେଟା ହେତେ ଯିବା। କି ଅନର୍ଥ ହେସି କେ? ହଁ? ଇ ନେ 2 କିଲୋ ନେବି ବୋଧେ। 2 କିଲୋ ନେବୁ? ଏଛିନ୍ ନାଇଁ, ଘରକେ ଗଲେ। ଘରକେ ନି ଦେମି କେ? ହଏ। ମୁଇଁ ଘରକେ ନି ଦେମି। ହଁ, ଦେ, ଘରକେ ନି ଦେବ। ଏଟା ପୂଜା କରି କରି ଆଇଲ କେ? ଏଟା ପୂଜା କରି। ଏଟା ନିଜେ ଜଗାଲାଟା କେନ୍? ସେଟା କେନ୍ତା କର୍ମା? ନାଇଁ, ନାଇଁ, ନିଜେ ଜଗାଲାଟା। ସେନେ କେବେ ଯିବ? କମଲା ଦୁଇଟା ଆନିଦେବ କେ? ହଏ, ହଏ। କମଲା ବି ଆନବ? ହଏ। ନାଇଁ, କମଲା ଭଲ୍ ଲାଗ୍ସି ବା। ହଏ। ହଏ, ହଏ। କମଲା ତମରଟା ମଜା ଲାଗ୍ସି, ଛୋଟ ଛୋଟଟା। କମଲା ବାକି ଭଲ୍ ଲାଗ୍ସି। ଯେ ଇଆଡ଼କେ ଇଟା, ଆଜି ଇଟା ଇଆଡ଼େ ଦେସି। ହଏ। ଆର୍ ଭଲ୍ ଜିନିଷ୍। ଇଆଡ଼େ ଯାତ୍ରା କେନେ କର୍ମା? ଯାତ୍ରା ତମେ ଟିଟଲାଗଡ଼। ହଁ? ହଁ। ଟିଟଲାଗଡ଼? ନାଇଁ, ନାଇଁ। ଖୁବ୍ ଦୂର ଯିମା ଟିକେ। କଳାହାଣ୍ଡିର ମାଇଝି ମାନେ ସବ୍ ପୁରା ଆଜ୍ ସବ୍ ହେଟା ଯାଇଛେ। କୋରାପୁଟ ଯିମା କେ? ବୋରିଂ ପରବତ, କୋରାପୁଟ। ହଁ। ଯେ ଭଲଟା କେନେ ହଉଛେ ବୋ? ମଟିଆରଟା ସେ ଝିଅକେ ଆନିଦିସ୍ କେ? ହଁ, ଦେଖ, କନ୍ଧ ଲୋକ ଏଇଟା, ଆମେ ତ ଗୌଡ଼ ଲୋକ। କନ୍ଧ ଲୋକ ସୁନା ଆନବେ ନା? ହଏ, ହଏ, ଆମେ ତ ଗୌଡ଼। ହଁ, ଏଇଟା କନ୍ଧ ଲୋକ। ଆମେ ତ ଗୌଡ଼। ଏଇଟା କେନ୍ ଦେବ? କହିଦିଅ। ହଁ, ଦେ, ହଁ। ଏଇଟା ବିରଜା ଆମେ ଟୁକୁଲକେ ଆନିଦିସ୍। କାଏ ନା ତାର ନା? ଏଇଟା ଅନ୍ନପୂର୍ଣ୍ଣା। ତାର ଇନଷ୍ଟା ଆଇଡି ଜାଣିଛ କେ? ହଁ, ଜାଣିଛି, ଜାଣିଛି, ସବୁ ଜାଣିଛି। ପୁରା ସବୁ ଜାଣିଛି। ହଁ। ଏଇଟା ସିଲ୍ଟା ତ। ପୁରା ସିଲ୍ ମୋହର ଅଛି ନେ, ପୁରା ସିଲ୍ ମୋହର ଅଛି ନେ, ହଁ ଦେ। ଏ 10 ଦେବା, କାର୍ପିଓ ଗାଡ଼ି ଦେବା। ଦେ, କେନ୍ତା? ଆର୍ ସୁନା 195, ହଁ। ନାଇଁ, ନାଇଁ, 195 ଭରି ଦେବା ସୁନା। ହଁ, ଆରୁ ମୁଇଁ ସେ ଡିଫେଣ୍ଡର। 195 ଭରି। ଡିଫେଣ୍ଡର ମାଗମି ବୁଝିଛ। ଡିଫେଣ୍ଡର ତାର ବୁଆଟା ଘିନବ। ଆଚ୍ଛା ବାଲା। ଗାଡ଼ି କାଣା ଦେବା? ମୁଇଁ ତ ବୋଲୁଛେ ଆମର ଭାରତର ମିନିଷ୍ଟର ମୋହନ ମାଝୀ ଅଛେ ବୋଲି ମୁଇଁ। ହଁ। ତୁଇ କେନ୍ ଅଛୁ ଯେ ଦେଖ ବୋଲା କେ, ଏ ବୋ ମୋର୍ ଝିଅ ଖୁବ୍ କଷ୍ଟ ପାଉଛେ ବୋଲୁଛେ। ମୋର୍ ଝିଅ କେ, ମୋର୍ ବଡ଼ ଭାଇର କାଜେ, ପୋର୍ କାଜେ ବିହା କରିଦେମି ବୋଲୁଛେ। ମୁଇଁ କେ ଖରାପ କହୁଛେ କେ? ନାଇଁ କେ? ହଏ। ମାଲ୍ ବି ସେନ୍ତା ଦେବା, ମାଲ୍ ବି ସେନ୍ତା ଦେବା, ମାଲ୍ ବି ସେନ୍ତା ଦେବା। 196 ଭରି। ପଇସା ସୁନା। ଏ କାଇଁ ଚାଲଲ? ମା ମନକେ ନାଇଁ ଦେସି। ନାଇଁ ଯିମୁ କେ ସେନେ କେ? ଯିମୁ। ଆଜି ଶିବରାତ୍ରି ପରେ। ଶିବରାତ୍ରି। କାଲି ଉଜାଗର ଗଲ କି? ଉଜାଗର ଗଲ କି ନାଇଁ? ଯାଇଥିଲି ଉଜାଗର। କେନେ କେ ଏଇଟା? ଇଟା କାଲି ବଦ୍ରିନାଥ ଯାଇଥିଲି, କାଶୀ ବିଶ୍ୱନାଥ ଯାଇଥିଲି, ଯାଇଥିଲି, କାଶୀ ବିଶ୍ୱନାଥ ଯାଇଥିଲି। ଆର୍ ହେଟା ମଟିଆଗଡ଼ ହେଟା ଯାଇଥିଲି। ହଁ। ଯେ ହଁ ଦେଖ, ହଁ। ଭବାନୀପାଟଣା ମାଇଝି ମାନେ କେ, କାଲି ଯେତ୍କି ମାଇଝି ମାନେ କେ, ମୁଇଁ ହେଇଛେ ସବୁ ତାକର୍ ସେ ଜମି ଦିଆର ସବୁ। शाबाश बेटा। ତ ସବୁ ବାହାରି ଯାଇଥିଲେ। ଇଏ, ତମେ ହେନ୍ତିଟା ଦେଖି ଯାଇଛ ଗୋ। ତମେ ବାବା ଲୋକ ହେନ୍ତା ଦେଖି ଯିବ କେ? ହାଇ ଲୋକ କେନେ କେ? ହଁ। ଭଲ୍ ଆୟୁର୍ବେଦିକ ନାଇଁ ହେଲେ ଭଲ୍ ଗୁନେଗାରୀ ଦରକାର, ବକା ମିଛା ଯେନ୍ତା ଆନମାର ମଦ ଆନମାର, ହେନ୍ତାଟେ ଦରକାର। ତମକେ ଡାକଲେ ହେବା। ଆଚ୍ଛା, ଯେନ୍ତିଟା। ହଁ, ତମେ ମତେ ସମୟ ନାଇଁ। ହଁ, ସମାନ। କେବେ ନାଇଁ କରବା କିନି, ମାରମି ନେ ବୋଲଛେ। ମାରବ ତ ଆର୍ କାଁ? ଏ, ସେଟା କହିଦେବ କିନି ବିହା ହେବା ଯେ? କାହାକେ? ତ କହୁଥିଲେ ଅଛନ୍ କେନ୍ ଗାଁଟା ଯେ? କେସିଙ୍ଗା, ହଁ। ଭବାନୀପାଟଣାର? ହଏ। ଏ, କେସିଙ୍ଗାଟା ଗୋଟେ ବିହା ହବ କା? ଇଟା ନାଇଁ ଦେଖବାର ବିହା ହେବାର ଲୋକ୍। ଟାଉନର ଲୋକ୍ ନାଇଁ ରହିପାରେ ଗାଁ। ଟାଉନ ଏଟା ବନେ। ଗାଇସ୍, ଗାଁରେ ଥିଲୁ ତ ଇଆଡ଼େ ଟିକେ ଖେତ୍ ଆଡ଼େ ବୁଲି ଆଇଲୁ। ଡାଉଲାରେ ଦେଖ, ବକୁଲ କି ବକୁଲ, ଏଟା ଧୂପ ଛୁଟୁଛନ୍ ଦେଖ, ଖତରନାକ ପୁରା।